ଭୁଲି ଯାଉଛି କୋଟପଲ୍ଲା ଗାଁର ମୋ ଅତି ପ୍ରିୟ ଭାଇ ଭଉଣୀ ମାନେ ଆଜି ମୋର ସୌଭାଗ୍ୟ ଯେ ମୁଁ ଏଠି ଆସିଛି ସତ କଥା ୟା ପୂର୍ବରୁ ମୋତେ କେହି ଆଣିଲେ ନାହିଁ ଆର୍ ଆପଣମାନେ ବି ମୋତେ ନିମନ୍ତ୍ରିତ କରିବା ପାଇଁ ଗଲେ ନାହିଁ ଯଦି ଆଗରୁ ଯାଇଥାନ୍ତେ ଆମର ଗାଁର ମୁଖ୍ୟ ଏଠି ବସିଛନ୍ତି ଯଦି ଆଗରୁ ଯାଇଥାନ୍ତେ ନିଶ୍ଚିତ ଭାବରେ ମୁଁ ବହୁତ ଦିନ ଆଗରୁ ଏଠି ଆସିଥାନ୍ତି ଯାହା ହେଉ ଆଜି ଆସିଲି ଧନ୍ୟବାଦ ଦେବି ଆମର ପ୍ରକାଶ ବିଜୁଳି ବାବୁକୁ ମୋର ଅତି ପ୍ରିୟ ସହକର୍ମୀ ବେଗୁନିଆ ବିଧାନସଭାର ମୋର ପ୍ରତିନିଧି ସେ ମୋତେ ଏଠି ଆଣିଛନ୍ତି ଆଉ ଆମମାନଙ୍କର ସୌଭାଗ୍ୟ ଯେ ଚିଲିକାର ବିଧାୟକ ପୂର୍ବତନ ବିଧାୟକ ବେଗୁନିଆ ଆଦରଣୀୟ ପ୍ରକାଶ ପ୍ରଶାନ୍ତ ଜଗଦେବ ବାବୁ ଆମ ସାଙ୍ଗରେ ଅଛନ୍ତି ଅନାଦି ବାବୁ ଅଛନ୍ତି ରଘୁ ବାବୁ ଅଛନ୍ତି ଆର୍ତ ବାବୁ ଅଛନ୍ତି ସମସ୍ତେ ଏଠି ଉପସ୍ଥିତ ଅଛନ୍ତି ସମସ୍ତ ସହକର୍ମୀ ଗଣ ଯାହାଙ୍କ ପ୍ରତି ମୋ ମନରେ ବହୁତ ଶ୍ରଦ୍ଧା ଓ ସମ୍ମାନର ଭାବ ରହିଛି ସମସ୍ତେ ଏଠି ଉପସ୍ଥିତ ଅଛନ୍ତି ଆଜି ବିଭିନ୍ନ ଲୋକଙ୍କ ସାଙ୍ଗରେ ଦେଖା ହେଲା ମା ମାନଙ୍କ ସାଙ୍ଗରେ ଦେଖା ହେଲା ଭଉଣୀମାନଙ୍କ ସାଙ୍ଗରେ ଦେଖା ହେଲା ଭାଇମାନଙ୍କ ସାଙ୍ଗରେ ଦେଖା ହେଲା ଆମେ ପଦଯାତ୍ରା କରିକି ଆସିଲୁ ପ୍ରତ୍ୟେକ ଘରକୁ ଗଲୁ ସମସ୍ତଙ୍କୁ ନମସ୍କାର କରିକି ସମସ୍ତଙ୍କ ସାଙ୍ଗରେ କଥା ହେବା ପାଇଁ ସୁଯୋଗ ପାଇଲୁ ବନ୍ଧୁଗଣ ସବୁ ଜାଗାରେ ସମସ୍ତଙ୍କର ମୁହଁରେ ହସ ଥିଲା ଏଇଟା ମୋତେ ବହୁତ ଭଲ ଲାଗିଲା ଏତେ ସୁନ୍ଦର ସ୍ୱାଗତ ଏତେ ସୁନ୍ଦର ଅଭିନନ୍ଦନ ମୁଁ ଆପଣ ସମସ୍ତଙ୍କୁ ଧନ୍ୟବାଦ ଦେଉଛି ବର୍ତ୍ତମାନ ମୋ ସାମ୍ନାରେ ଦୁଇ ପ୍ରକାରର ଲୋକ ଅଛନ୍ତି ଗୋଟିଏ ବର୍ଗର ଲୋକ ଯେଉଁମାନେ ମୋତେ 2019ର ନିର୍ବାଚନରେ ସମର୍ଥନ ଦେଇଥିଲେ ଭୋଟ ଦେଇଥିଲେ ମୋ ସାଙ୍ଗରେ ଠିଆ ହୋଇଥିଲେ ଆଉ ଗୋଟିଏ ବର୍ଗ ଆଉ ଗୋଟିଏ ପ୍ରକାରର ଲୋକ ଅଛନ୍ତି ଯେଉଁମାନେ ମୋତେ 2019ର ନିର୍ବାଚନରେ ସମର୍ଥନ ଦେଇନଥିଲେ ଭୋଟ ଦେଇନଥିଲେ ବିଶ୍ୱାସ କରନ୍ତୁ ଭାଇ ଭଉଣୀମାନେ ବର୍ତ୍ତମାନ ଉଭୟ ବର୍ଗର ଲୋକଙ୍କ ପାଇଁ କାମ କରୁଛି ଯେଉଁମାନେ ଭୋଟ ଦେଲେ ଆଉ ଯେଉଁମାନେ ଭୋଟ ଦେଲେ ନାହିଁ ତାଙ୍କ ପାଇଁ ବି ନିଷ୍ଠା ସହିତ କାମ କରୁଛି ବନ୍ଧୁଗଣ ଅପ୍ରାଣ ଚେଷ୍ଟା କରିଛି ତାଙ୍କ ପାଇଁ ବି କାମ କରିବା ପାଇଁ ଯେଉଁମାନେ ମୋତେ ସମର୍ଥନ ଦେଇନାହାନ୍ତି ଭୋଟ ଦେଇନାହାନ୍ତି ଯେହେତୁ ତାଙ୍କର ସମର୍ଥନ ତାଙ୍କର ବିଶ୍ୱାସ ତାଙ୍କର ଆସ୍ଥା ମୋତେ ଜିତିବାର ଅଛି ଆପଣଙ୍କ ଗାଁକୁ ଆସିଲି ଆପଣଙ୍କୁ ଆଶ୍ୱସ୍ତ କରିବାକୁ ଚାହୁଁଛି ଯେ ଏଇଟା ପ୍ରଥମ ଥର ଆସିଛି ଯେହେତୁ ନିମନ୍ତ୍ରଣ ମିଳିନଥିଲା କିନ୍ତୁ ବାରମ୍ବାର ଆପଣଙ୍କର ଗାଁକୁ ମୁଁ ଆସିବି ଦୁଇଟା ଲାଇଟ୍ ଲାଗିଛି ଆମକୁ ବହୁତ କାମ ଏ ଗାଁରେ କରିବାର ଅଛି ଆଶ୍ଚର୍ଯ୍ୟର କଥା ଯେ ଆପଣଙ୍କର ଜିଲ୍ଲା ପରିଷଦ ସଭ୍ୟ ଏଠି ଆସିନାହାନ୍ତି ଆଶ୍ଚର୍ଯ୍ୟର କଥା ଯେ ରାଜ୍ୟ ସରକାରଙ୍କର ବିଜୁ ଜନତା ଦଳର ବିଧାୟକ ବେଗୁନିଆ ବିଧାୟକ ଏଠି ଆସିଲେ ନମସ୍କାର କରିକି ଗଲେ କିନ୍ତୁ କାମ କରିନାହାନ୍ତି ଏଇଟା ସତର ଦୁଃଖର କଥା ମୁଁ ବାରମ୍ବାର କହିବି ଏଇଟା ଦୁଃଖର କଥା ଯେ ବିଧାୟକ ଆସିଲେ ମୁଣ୍ଡିଆ ମାରିଲେ କାମ କରିନାହାନ୍ତି ଜିଲ୍ଲା ପରିଷଦ ସଭ୍ୟ ଯାହାଙ୍କୁ ଆପଣମାନେ ବାଛିଲେ ସେ ଆସୁନାହାନ୍ତି କାମ କରୁନାହାନ୍ତି ଆଜ୍ଞା ଆଦିବାସୀ ଏରିଆରେ ଯେଉଁଠି ଆଦିବାସୀ ପଡ଼ା ରହିଛି ସେଠି ଏତେ ଅନ୍ଧକାର କାହିଁ ଅଛି ଦ୍ୱିତୀୟ କଥା ଏତେ ଚାଳ ଘର ମୁଁ କାହିଁକି ଦେଖିଲି ପ୍ରଧାନମନ୍ତ୍ରୀ ଆବାସ ଯୋଜନା ରାଜ୍ୟ ସରକାରଙ୍କ ତରଫରୁ କାହିଁକି ଦିଆ ହେଇନାହିଁ କୋଉ ଅବସ୍ଥାରେ ଆପଣମାନେ ରହୁଛନ୍ତି ମୋତେ ଭାରି କଷ୍ଟ ହେଲା ଆଜି ଦେଖିକି ବାଟ ସାରା ଦୁଇ ତିନି ଥର ଝୁଣ୍ଟି ପଡ଼ିଲି ଯେହେତୁ ବିଜୁଳି ନଥିଲା ଯେହେତୁ ଅନ୍ଧକାର ଥିଲା ଆଉ ମୋର ଯେ ଆଦିବାସୀ ଭାଇ ଭଉଣୀ ମାନେ ଅଛନ୍ତି ତାଙ୍କର ଅବସ୍ଥା ଦେଖନ୍ତୁ ଭଲ ହେଲା ମୁଁ ଆସିଲି
भल है आपण मान संगे देखा है मुझे धन्यवाद देवी मोर सहकर्मी मान को मत आणले मुझे समस्त को विश्वास देवाप आसी मुर मोर सहकर्मी गण आपण को आम विश्वास दौचु जे जोड़े काम आम करू प्रथम मां मंगला मंदिर को तैयारी करा जीवो एटा समस्त सामना रे कहूँ मंदिर गार मंदिर होची आमरो प्राण केन्द्र आम जीवन रो केन्द्र बिंदु आमे मां मंगला मंदिर को भलो करी तैयारी करू एटा आपण समस्त मु कहिबा पय आसुची आ द्वितीय कथा मु कहिबी जे जो जो लोकों प्रधानमंत्री आवास योजना दिया जाए ना ही जो लोकों को जो मने चालो घर रे रही छंती मु समस्त को विश्वास देवा पई चाहूची जे ये चालो घर न थिबो चारि मास रो कथा अच्छी एठी प्रधानमंत्री आवास योजना तैयारी करा जीवो जेते भी आदिवासी भाई भोली माने अछंते में विश्वास कर आ तृतीय कथा वर्तमान प्रकाश बाबू कहते मोर प्रतिनिधि जे आमको लाइट लगे बार अच्छी दीटा लाइट लगे छु किंतु जथेष्ट नहीं ए गाँव रे जो जो जगह रे अंधकार रही सब जगह रे सोलर लाइट लगे चारिटा लाइट आम ए गाँव रे लगेबो जो जो जगह रे झुट्टी पड़ी से सब जगह रे लाइट लगे आप समस्त को आश्वस्त करने को चाहिए ये तीन टा काम हम आम गाँव मुखिया ठीक कहले मनरे कष्ट अच्छी से कष्ट आम समस्त सामने उपस्थापित कले खराब लगे एत बड़ बड़ नेता आसले बड़ बड़ कथा कहले किंतु काम करनी सांसद केवे भी आसी ना पूर्वतन सांसद आसी ना आश्चर्य कथा आमको आगामी दिन रे काम करिवार छि कहि थांती जे एत्ते टंका मु दे देबी किंतु कहि पारु नाही जे तो मॉडल कोड लागी छि मु कहि पारिबे नाही किंतु आपन समस्तन को आश्वस्त करिबी जे जून मास रे एठी काम आरंभ हबो मां मंगला मंदिर रो काम आरंभ हबो जदि मॉडल कोड लगि नथांता मु कहि थांती पर दिनोठु काम आरंभ हबो किंतु कहि पारु नै जून मास रे काम आरंभ हबो 2 लाख टंका रो काम प्रथम पर्याय रे आमे आरंभ करबा को जाउ छी चारिटा लाइट कथा कहि छी जून जुलाई मास रे हमको चारिटा लाइट हमको लगेबार छि आ तृतीय कथा प्रधानमंत्री आवास योजना चाल घर रे ए गारे के ही रहिबे नाही एटा मोर दायित्व मोर कर्तव्य आपन समझते मो पर विश्वास रखी छंती मो भाबुची मोर पूरा आशा जे आगामी दिन रे भी आपन माने से आशीर्वाद रखिबे आशीर्वाद रो हाथ रखिबे 2019 रो निर्वाचन रे मो नुआ नुआ चाकरी छाड़ी के आसी थली 3 लाख टंका प्रति मास रो चाकरी छाड़ी के आसी थली किछि जानी नथिली सेते बड़े आपण माने समस्त ये बेगुनिया अंचल बोलगढ़ अंचल रो भाई भोनी माने बाहरी की घर बाहरी की मोर हाथ धरिले आशीर्वाद देले आ लोकसभा पठैथिले मो आपण समस्त को पाखरे कृतज्ञ छि मु धन्यवाद देबा को चाहू छी एबे मासे 2 मास भीतरे आपण